ང་ནི་སྡེ་ནང་བཅའ་སྡོད་བོད་ཡིག་སློབ་ཆུང་གི་སློབ་མ་མཁའ་དབྱིངས་མཚོ་ཡིན། ང་ད་ལོ་ལོ་14་ཡིན། ངའི་གནའ་གཏམ་བཤད་པའི་ཁ་བྱང་ལ། གླེན་པ་ཟེར། གནའ་གནའ་ཟེར། གནའ་གནའ་ཟེར་མྱི་ཁྲ་བོ་ཟིག་དང་འོམ་བུ་ཟིག་འདི་ལྟ་གི་དེ། མྱི་ཁྲ་བོ་ཉིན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 ་ཁོ་རོ་ཟོག་རྫི་འགྲོ་གི། མྱི་འོམ་བུ་ཉིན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 ་ལ་བྱ་རྐུ་དེ་འདྲ་འདུག་དེ་ཉིན་ཟིག་ཁྲ་བོ་ཟིག་ཁྱེར་རུང་ཨ་ལུག་ཅ་ནི་ཆི་འདྲ་ཞིམ་གི། ང་རྫུ་ད་ཙི་དེ་ལུག་ཆི་རིགས་ནི་ང་རྫུ་ད་ཙི་ངོ་མར་རྫོ་ང་ཏི་རྫོ་ཉན་གི་མིན་ཙི་འདྲ་འདུག་དེ་ཟིག་ཁྱེར་རུང་ཨ་ང་རྫུ་ད་རྫུ་ད་ཙི་མར་ཙི་ནི་ཕྱིར་ཉིན་ཁོ་རུ་ཟོག་ཏུ་མགྱོགས་མགྱོགས་རྒྱབ་ཁྱེར་རུང་ན་མར་བག་སང་ཅིར་དེ་དེ་དེ་ནི་འདི་ངོ་རྫ་མི་ངོ་འདུམ་ཟིག་དེ་དེ་ནི། ད་རིག་གི་ཟ་མ་གང་གང་ལ་ཟི་བ་བོང་སི་ཐུག་དེ་ཕྱིར་ཉིན་ཟིག་ཁྱེར་རུང་། ཧོ་ཟོག་དེ་སོང་ད་ངི་ཟ་མ་ལི་ཧུ་ཟ་མ་ལི་ཤི་ཧུ་ཟ་མ་ལི་ལི་སོ་ངས་ཤི་ཚི་འདྲི་ཐུག་དེ་ཡ་དེ་སི་ཐུག་དེ་ན་ཁུ་རུ་འདུམ་ཟི་དེ་དེ་མ་ཡོང་སི་འདུམ་ཟི་མ་ཡོང་སི་ཟ་མི་ངོ་དེ་ངོ་ལན་ཏང་སི་ཧྲག་ཏང་སི་ཐུག་དེ་ན། ད་རིག་གི་མྱི་ཁྲ་བོ་མ་ར་ཡོང་དེ་དེ་ན། དེ་ངོ་